ହ୍ୟାଲୋ ଫ୍ରେଣ୍ଡ, ନମସ୍କାର, ଜୟ ଜଗନ୍ନାଥ। ମୁଁ ପପୁ ଆପଣଙ୍କୁ ସ୍ୱାଗତ କରୁଛି ଆପଣଙ୍କର ପ୍ରିୟ ଚ୍ୟାନେଲ୍ RMS ଓଡ଼ିଶାକୁ। ଆଜିର ଭିଡ଼ିଓଟି ହେଉଛି, ଆପଣ ଅଲରେଡ଼ି ଦେଖି ସାରିବେଣି ଥମ୍ବନେଲ୍ରୁ। ଆଜି ଚାଲନ୍ତୁ ଯିବା ଆଜି MM କ୍ୟାବିନେଟ୍ ହାଉସ୍, ଯିଏକି ଆମର ଖୋର୍ଦ୍ଧା ଜିଲ୍ଲା ଡିଙ୍ଗରରେ ଆମର ମାନସ ଭାଇ ବଢ଼ିଆ କ୍ୟାବିନେଟ୍ କରୁଛନ୍ତି। ଯଦି ସେ ଆପଣଙ୍କୁ ଭିଡ଼ିଓଟି ଭଲ ଲାଗିଲା ତ ଲାଇକ୍, ସେୟାର, ସବସ୍କ୍ରାଇବ୍ କରିବେ। ଆକ୍ଚୁଆଲି ଫାର୍ଷ୍ଟ ଟାଇମ୍ ମୁଁ ମାନେ ଇଏ କରୁଛି, ହୋମ୍ ଟୁର୍ ଭିଡ଼ିଓ କେବେ କରିନାହିଁ। ଯଦି କିଛି ଭୁଲ ରହିଗଲା ସାଙ୍ଗମାନେ ମାନେ କ୍ଷମା କରିବେ ଭାଇମାନେ। ଆଉ ଗୋଟେ ଜିନିଷ ତାଙ୍କ କ୍ୟାବିନେଟ୍ ହାଉସ୍ରେ ମୋତେ ଭଲ ଲାଗିଲା ଯାଇକି ଯେ ଆପଣ କଷ୍ଟମାଇଜ୍ କରି କରିପାରିବେ। ଆଉ ମାନେ ଯେମିତି ଯେଉଁ ଟାଇପ୍ର ଚାହିଁବେ ଆପଣଙ୍କ ମାନେ ବ୍ରାଣ୍ଡ ଫ୍ରାଣ୍ଡ ଇଏ କରିବେ। ତାପରେ ପ୍ରାଇସ୍ ବି ବହୁତ ଭଲ ଲାଗିଲା। ଆପଣ ମାନେ ପାଖକୁ ଯାଆନ୍ତୁ, ଯଦି ଠିକ୍ ଲାଗିଲା ଇଏ କରିବେ। ନମ୍ବର ଦେଇ ଦେଉଛି ତଳେ, ଆପଣ କଣ୍ଟାକ୍ଟ କରିବେ, ଜାଗା ମୁଣ୍ଡ ଯାଇକି ଦେଖିକି କରିବେ। ରହୁଛି, ଧନ୍ୟବାଦ। ଚାଲନ୍ତୁ ଯିବା। ହଁ। ପ୍ରଥମ ମୂଳଦୁଆ ଲୋକ ହେଉଛନ୍ତି ଇଏ। ଆଉ ଏ ଜାଗାରେ ପହଞ୍ଚିବା ପାଇଁ ୟାଙ୍କ ସାହାଯ୍ୟରେ ମୁଁ ଏତେ ବାଟ ପହଞ୍ଚିଲି। ଆଉ ଇଏ ହେଉଛନ୍ତି ମୋ ବାପା। ଆଉ ଇଏ ତ ମୋ ହାତରେ ରହିଲେ, ସଦାବେଳେ ସାଥ ଦେଲେ, ଆଉ କାମରେ ଭଲରେ ମନ୍ଦରେ ସବୁବେଳେ ରହିଲେ। ଆଉ ଆମେ 2 ଜଣ ଯାକ ଅଛୁ, ଆଉ ଆମର ପପୁ ଭାଇ ବି ଅଛନ୍ତି, କ୍ୟାମେରା ଧରିଛନ୍ତି। ଆଉ ଯେତେବେଳେ ଦରକାର ହେବେ ଆମେ ସମସ୍ତେ ତିନି ଜଣ ଯାକ ଯାଉଛୁ, କାମ କରିକି ଆସୁଛୁ। ଆଚ୍ଛା। ହଁ, ସେଇ ଟାଇପରେ ଆଉ ଟିକେ କଲଚର କରାହେଇଛି ଭିତରେ କାମ। ଏଇ କାମ ହେଇଛି? ହଁ। ସେ ବସିବା କାହିଁକି, ଏଇଆକୁ ଆରମ୍ଭ କରୁଥିଲୁ। ଏଇ ଗୋଟେ କରିଛୁ, ଆଉ ଗୋଟେ ଏଇଠି। ଫାଙ୍କା ଥିଲା, କାମ କୁଆଡ଼େ କିଛି ନଥିଲା, ମୁଁ କହିଲି ବସିବା କାହିଁକି? ଏହାର କେମିତି କଣ ପ୍ରେସର ରହୁଛି? ଭଲ ରହୁଛି। ଆଉ ଏଇଟା ଡିଜାଇନଟା ନା? ଏଠି ସାଉଣ୍ଡଟା ଇଏ ହେଇକିରି ମାନେ ବ୍ୟାକ୍ ସାଇଡରେ ଏଇଟା ରହିଲା, ଏଠି ଭିତରେ ବୁଲିକିରି ସିଆଡ଼େ ଯିବ। ଏଲଟା? ହଁ, ଏଇ ଟାଇପର ହେଇକି ବୁଲିକି ଯିବ ତଳ ପଟେ। ଏଠି ଏଇଟା ରହିଲା ସପୋର୍ଟଟା, ଏଠି ପୁଣି ଇଆଡ଼େ ଏମିତି ରହିଯିବ ପଟାଟା। ଆଉ ଏଠି ପୁଣି ତଳେ ପୁଣି କ୍ରସ୍ ଦିଆହଉଛି, କ୍ରସ୍ ଦିଆହେଲେ ଏଇଟା ବୁଲିକିରି ପୁରା ସାଉଣ୍ଡ। ଦିଟା ସ୍ପିକର। ଆଉ ଲାଇଟ୍ ମାରିବା ଏପଟୁ। ନାଇଁ ମ। ହାଲୋଜେନ୍ ଅଛି। ଆଉ ସେ ପୁରୁଣା ନୂଆ ସବୁ ଏକା ଯେମିତି ମିଶା ଭଳିଆ ହେଇକି ଫିଟିଂ ହବ, ସେଇ ହିସାବରେ। ଲାଗି ଇଆଡ଼େ ହବ ନାଇଁ କି? ଏଟା ସ୍ପିକର ଇଏ ହେଇନି ନା? ସ୍ପିକର ନାଇଁ ଲାଗିନି, ସ୍ପିକର ଲାଗିନି। ହେଇଛି ବର୍ତ୍ତମାନ କିଛି ମନରୁ ଆଇଡିଆ ହେଇକିରି, କମ୍ପାନୀ ଇଏକୁ ଦେଖିକିରି, ଆଉ କିଛି ମନରୁ ଆଇଡିଆ ହେଇକିରି ଏଇଟା ମଡେଲଟା କରାହେଇଛି। ସବୁ କଷ୍ଟମର ନେବେ କହିଛନ୍ତି, ସିଏ ମାନେ କହିଲେ ଯେ ଆମର ନୂଆ ଚାରିଟା ତିଆରି ହବ, ଆଉ ପୁରୁଣା ଚାରିଟା ଅଛି। ପୁରୁଣା ଚାରିଟାକୁ ହ୍ୟାଙ୍ଗିଂ ତାଙ୍କର ନଥିଲା, ଆମର ହ୍ୟାଙ୍ଗିଂ ସିଷ୍ଟମରେ ଏଇଟା ପୁରା ଦେଶୀ ହ୍ୟାଙ୍ଗିଂ ଆଡ୍ କରାହେଇଛି ଆଉ। ଆଉ ଏଇଟା କମ୍ପାନୀର ହ୍ୟାଙ୍ଗିଂ ଏଇଟା ଆମର ତିଆରି ହେଇଛି ପୁରା ବ୍ରାଣ୍ଡ, କମ୍ପାନୀ ବ୍ରାଣ୍ଡ ଭଳିଆ। ଆଉ ଏଇଟା ଆମର ହ୍ୟାଙ୍ଗିଂ ହେଇଛି, ୟା ସହିତ ଆଡ୍ କରାହେଇଛି। ଆର ପେୟାର କଣ କେମିତି ମାନେ ସେଟା ରହିବ? ଇଏ ପେୟାର ରହିବ 32,000 ରହିବ, ଆଉ ଇଏ ରହିବ 25,000 ଭଳିଆ ରହିବ ପେୟାର ୟାର। ଏମିତି ଆମେ ତିଆରି। ଓ, ଇଏ ଅଲଗା ଅଲଗା ଅଛି ନା? ହୁଁ। ଏଇ ଟାଇପର ଯଦି ଚାହିଁବେ ଆପଣ, 25,000 ପେୟାର ରହିବ, ଇଏ ରହିବ 32,000। ମାନେ ଏପଟେ ଦି ପିସ୍ ଆମର ଥୁଆ ହେଇଛି ପୁରା। ଇଏ 32,000 ହେଲେ ଠିକ୍ ଏ ମାରିଲେ। ଏ ମାନେ ପେୟାର? ଇଏ ପେୟାର 32,000। ଏ ଦିଟା ଯଦି ନେବେ କ୍ୟାବିନେଟ୍, 32,000 ରହିବ। ଏହାର ସ୍ପିକର ଆପଣ ଯାହା ପକେଇବେ ଆଉ। ଏହାର ଯୋଡ଼େ ସ୍ପିକର, ଦିଟା HF ନା କଣ ରହୁଛି? ସ୍ପିକର, ଯୋଡ଼େ HF ରହୁଛି ଆଉ। ଆଚ୍ଛା, ଆଚ୍ଛା। ଗୋଟେ ମାନେ ସିକ୍ରେଟ କାମ ହଉଛି, ଭିତରେ ହଉଛି, ଯେମିତି ଚାହିଁଲେ ଯୋଉ କଷ୍ଟମାଇଜ ବି କରିହବ ଆଉ। ସବୁ କରିହବ ଆଉ। ଏଇ ଟାଇପର ହଉଛି ଏଇଟା ଆଉ। ଆଉ ପଛପଟେ ତ ଦେଖନ୍ତୁ ସ୍ପିକର ସିଷ୍ଟମ ହେଇଯାଇଛି ଏଇଟା। ଏଇଟା ଆପଣ ସ୍ପିକର ଆଡ୍ କରିପାରିବେ ଆଉ। ଏଇଟା ଇନ୍ ଆଉଟ୍ ରହିଲା, ଏଇଟା ସିକ୍ରେଟଟା, ଆପଣ ଯାହା ଲଗେଇବେ ସେଇଟା ଏଇଟା ଏଇ ରହିବ ଆଉ। ଏ ଟାଇପର ହେଇଛି ଆଉ। ସେମ୍ କାମ, ଏଇଟା କାମ ଯାହା, ଇଏ ସବୁ ଉପର ଏଇ ଚାରିଟା ଯାକ ପୁରା ଗୋଟେ। ଏବେ ନୂଆ ରିସେଣ୍ଟ କାମ ହଉଛି ଆଉ। ଆଉ ହ୍ୟାଣ୍ଡେଲ ଦେଖନ୍ତୁ, ହ୍ୟାଣ୍ଡେଲଟା ପୁରା ଆମର ଏଇ କଟିଂ ରହୁଛି ଖୋପ ସିଷ୍ଟମ ହେଇକିରି। ଆଉ ଇଏ ଲାଇଫ ଟାଇମ୍ ପଡ଼ିଥିବ ପଛେ ଇଏ କିଛି ଧଡ଼ ଧାଡ଼ ଖଡ଼ ଖଡ଼ ହେବନି, କିନ୍ତୁ ଏ ଜିନିଷ ଗୁଡ଼ାକ କମ୍ପ୍ଲେନ୍ ରହିବ ଆଉ। ଆମର ସବୁ ଯେତେ କାମ ହଉଛି ସବୁ ଏଇ ଟାଇପର। ଆମର ହ୍ୟାଣ୍ଡେଲ ବି ଡିଜାଇନ ଏଇଠି ରଖା ହେଇଯାଇଛି, ଯିଏ ଯୋଉ ଟାଇପର କହିବ ସେଇ ଟାଇପର ହ୍ୟାଣ୍ଡେଲ ସିଷ୍ଟମ କରାହେଇଯାଇଛି ଏଇ ଟାଇପର। ଏଇଟା ଏଇଠି ଗୋଟେ ପୋପ୍ TH ମଡେଲର, ଏଇଟା ଗୋଟେ ଅଲଗା ମଡେଲ ସବୁ, ମାନେ ନିଜସ୍ୱ। ଯୋଉ ଟାଇପର କହିବେ କଷ୍ଟମାଇଜ କରିକି କରିହବ ଆଉ। ହଁ, ଏଇଟା ଅଛି, ଆହୁରି ବି ଅଛି ଡିଜାଇନ ହ୍ୟାଣ୍ଡେଲ। ଏଇ ଟାଇପ୍‌ର ଗୋଟେ ହ୍ୟାଣ୍ଡେଲ୍ ଅଛି, ଇଏ ଗୋଟେ ହ୍ୟାଣ୍ଡେଲ୍ ଅଛି। ବିଭିନ୍ନ ଆଇଡ଼ିଆ ସବୁ ଟେକ୍ନିକରେ ତିଆରି ହଉଛି ସବୁ ଆଉ। ଯାହାର ବି ଭାଇ ଦେଖନ୍ତୁ ଭିଡିଓ, ଯାହାର ବି ଦରକାର, ଆସିକି ମାନସ ଭାଇ ହାତରେ କଣ୍ଟାକ୍ଟ କରନ୍ତୁ, ମାନେ ଯେମିତି କଷ୍ଟମାଇଜ କରିକି। ଏପଟେ ଆହୁରି ଥୁଆ ହେଇଛି, ଆହୁରି 21 ଇଞ୍ଚ ଆହୁରି ସବୁ ମାଲ ପୁରା ଲୋଡ୍ ହେଇକି ଥୁଆ ହେଇଛି। କେନ୍ତା କାମ ହେଇଛି ନା? ଲାଇନର ବି ଏପଟେ ଅଛି ନା? ମହାରାଷ୍ଟ୍ର ମଡେଲ ଇଏ ଗୋଟେ ଲାଇନର ଥୁଆ ହେଇଛି। ସବୁ ଡିସପ୍ଲେ କରିବାକୁ। ଦିଟା 12 ଇଞ୍ଚ ସ୍ପିକର। ଏରା 12 ଇଞ୍ଚ ସ୍ପିକର ନା? ଇଏ 12 ଇଞ୍ଚ ସ୍ପିକର। 12 ଇଞ୍ଚ ସ୍ପିକର ଆଉ ଚାରିଟା HF। HF ରହିବ, ନହେଲେ ପ୍ରେସର ମିଡି ଆପଣ ଯାହା ଲଗେଇ ପାରିବେ। ଯାହା ଲଗେଇ ପାରିବେ ଆଉ। ଏଇଟା ମହାରାଷ୍ଟ୍ର ମଡେଲ କମ୍ପିଟିସନ ଇଏର କାମ। ଲାଇନର ଆଉ। ଏଇଟା ଗୋଟେ। ଆଉ ୟାର କଣ କେମିତି ପେୟାର ରହିବ ଭାଇ? ଇଏ ପେୟାର ରହିବ, ସେଇ ରହିବ କେତେ ଆମର, ଏଇ 30,000 ପାଖାପାଖି ରହିବ ଆଉ, ଇଏ ପେୟାର ଆଉ। ଆଚ୍ଛା। କ୍ୟାବିନେଟଟା। ଆର କେତେ ଏମ୍ଏମ୍, ମାନେ ଯୋଉ ଇଏ ରହୁଛି? ପ୍ଲାଇ ଆମର ରହୁଛି 19 ଏମ୍ଏମ୍ ପ୍ଲାଇ ରହୁଛି, ଆଉ 21 ଇଞ୍ଚ ହେଲେ ସିକ୍ରେଟ କାମ ରହୁଛି ଗୋଟେ ଅଲଗା, ଆଉ ସେଟା ଆପଣ ପାଖରେ ଆସିଲେ ଦେଖିଲେ ଜାଣିପାରିବେ, ସେ ଟାଇପର ହଉଛି ଆଉ। ଆଉ ଏଇଟା ଗୋଟେ ସିକ୍ରେଟ ବେସ୍ ହେଇଛି 18 ଇଞ୍ଚିଆର। ଗୋଟେ ମିନିଟ୍ ରହିଥ। ହଁ, ରହିଥ, ରହିଥ, ବୁଲେଇ ଦିଅ। ସବୁ ଥୁଆ ହେଇଛି, ମାନେ ସବୁ ଅଛି, ସବୁ ଇଆଡ଼େ ସିଆଡ଼େ ସବୁ ପଡ଼ିଛି। ପଡ଼ିଛି ସବୁ, ଟିକେ ସେଟ୍ ହେଇନି ଆଉ। ହଁ, ଏ ସେ ସବୁ ସେଟ୍। ଯାହାର ବି ଭାଇ ଦରକାର, ଆସିକି ମାନସ ଭାଇ କଣ୍ଟାକ୍ଟ କରନ୍ତୁ, ଭଲ ରେଟ୍‌ରେ ମାନେ ପାଇବେ। ଆଉ କଷ୍ଟମର କହିଲେ ଯେ ଆମର ପୁରୁଣା ଲାଇନର ଅଛି, ଆମର ଯୋଉ ନୂଆ ଲାଇନର ହବ ତା ସାଙ୍ଗରେ ସେଇଟା ଯେମିତି ଫିଟିଂ ହେଇପାରିବ। ବର୍ତ୍ତମାନ ସେଇ ହିସାବରେ ତାକୁ କରାହେଇଛି। ନୂଆ ସାଙ୍ଗରେ ପୁରୁଣା, ପୁରୁଣା ସାଙ୍ଗରେ ନୂଆ ହେଇକିରି କାମ ଏଇଟା କରାହେଇଛି ସିଷ୍ଟମ। ହ୍ୟାଙ୍ଗିଂ ଆଡ୍ କରାହେଇଛି। ପୁରା ଆଡ୍ କରାହେଇଛି ହ୍ୟାଙ୍ଗିଂ ଆଉ। ପୁରୁଣା ଲାଇନରକୁ କଲର ଫଲର ହେଇକି। ପୁରା, ହଁ। ଆଉ ସେଇ ଟାଇପର କାମ ହେଇଛି ପୁରା ଫିନିସିଂ ହେଇକିରି ଆଉ। ଯିଏ ଯୋଉ ଟାଇପର ଚାହିଁବ, ଯୋଉ ମଡେଲର, XYZ ସବୁ ପ୍ରକାର ହେଇପାରିବ ଆଉ। ଆଚ୍ଛା, ଯାହାର ବି ଭାଇ ଦରକାର, ଆସିକି ମାନସ ଭାଇ କଣ୍ଟାକ୍ଟ କରନ୍ତୁ। ଭଲ ପ୍ରାଇସ୍‌ରେ ମାନେ ଭଲ ଜିନିଷ ନିଜେ କଷ୍ଟମାଇଜ କରିକି କରିପାରିବ। ନମ୍ବରଟା ମୁଁ ମାନେ ଦେଇଦେବି, ମାନେ ହେଉଛି ଡିସ୍କ୍ରିପସନରେ। ଡିସପ୍ଲେରେ ଦେଇଦେବି ନମ୍ବର। ଏମ୍ଏମ୍ କ୍ୟାବିନେଟ୍ ଡିଙ୍ଗର। ଧନ୍ୟବାଦ। ଆମେ ଭାବିଲୁ ଆହୁରି ଡେରି ହବ ବୋଲି। ନାଇଁ, ଆମେ ଟିକେ ଜଗିକି ଠିଆ ହେଲୁ ଖରା ବେଳେ ଯାଇକି। ଜଲ୍ଦି ପଳେଇଲେ ଆମେ ପୁଣି 6ଟାରୁ ଉଠିକି ପୁଣି ୟାକୁ ଲାଗିଛୁ। 6ଟା ବେଳକୁ ଲାଗିଛୁ। ଘଟଣା ଆଜି ଆରମ୍ଭ ହବ 2ଟାରେ, ଆମେ ଆଜି ପଳେଇ ଆସୁଛୁ। ଏ ହସନି, ଆଡେ ଭିଡିଓ ରେକର୍ଡିଂ କରୁଛନ୍ତି। ହସିଲେ କଣ? ନା, ନା। ଭାଇ, କୋଉଠୁ କଣ ଆସୁଛନ୍ତି ଆପଣ? ମୁଁ ଦଶପଲ୍ଲାରୁ ଆସିଥିଲି। ଭାଇ, ଜିନିଷ କେମିତି କଣ ଲାଗିଲା? ଜିନିଷ ମସ୍ତ ଅଛି। ମୋ ପୁରୁଣା ଜିନିଷକୁ ଯୋଉ ଭଳିଆ ବନେଇଛି, ମୁଁ ଚିହ୍ନି ପାରୁନି ମୋ ଜିନିଷ କାହା ଜିନିଷ ବୋଲି। DSP pro sound Daspalla. ଆଉ ଲାଇନର ଯାଉଛି ଲାଇଭ୍ ପ୍ରୋଗ୍ରାମ ପାଇଁ, ତାପରେ ଡିଜେ ବି ଲାଗିବ। ଛୋଟିଆ ଜିନିଷ, ପ୍ରେସର ହେଭି। ଏଟା କେତେ ଇଞ୍ଚ ସ୍ପିକର ଲାଗିବ? ଇଏ ଆମର 18 ଇଞ୍ଚ ସ୍ପିକର ହେଇଛି। ଆଉ 18 ଇଞ୍ଚ ବେସ୍, ଆପଣ 2000 ପକାନ୍ତୁ, 1800 ପକାନ୍ତୁ, ଯାହା ପକାଉଛନ୍ତି ପକାନ୍ତୁ। ସିକ୍ରେଟ ବେସ୍ ହେଇଛି ଆଉ। ହଁ। ଆଉ ଏଇଟା ଆମର 21 ଇଞ୍ଚ ବେସ୍ ହେଇଛି, ଦେଖନ୍ତୁ। ଜାଗା ଟିକେ ଅସୁବିଧା, ସବୁ ଥୁଆ ହେଇଯାଇଛି, ସବୁ ଲୋଡ ହେଇଯାଇଛି। ଆଉ ଭାଇ, ଦେଖି ନିଅନ୍ତୁ 21 ଇଞ୍ଚ ବେସ୍ କେମିତି କଣ କାମ ହେଇଛି। 21 ଇଞ୍ଚ କାମ ହେଇଛି। ଏଟା ସିକ୍ରେଟ କାମ ନା? ସିକ୍ରେଟ କାମ ହେଇଛି ଗୋଟେ ଆଉ। ମାନେ ବଡି ଲାଇଫ ଟାଇମ ଭଳିଆ ପୁରା ପଡିଥିବ ବଡି। ଏଟା ସବୁ ସିଙ୍ଗଲ ନା? ଇଏ ସବୁ ସିଙ୍ଗଲ 21 ଇଞ୍ଚ। ଆପଣ ଏଥିରେ 6000 ଲୋଡ ଦିଅନ୍ତୁ, ଇଏ ବଡି କିଛି ହବନି। ସବୁ ଦେଖନ୍ତୁ, ସବୁ ପେଚ କାମ ହେଇଛି। ଏଟା କେତେ ଇଞ୍ଚ ଯୋଉ ଆମର ପ୍ଲାଏ ଲାଗିଛି? ଇଏ ଆମର 19 ଏମ୍ଏମ୍ କାମ ହେଇଛି, ତା ଉପରେ ଆଉ ଗୋଟେ ସିକ୍ରେଟ କାମ ହଉଛି ଆଉ। ଏଟା ତାହେଲେ ଡବଲ ପେଷ୍ଟ ହେଇଛି ଆଉ। ଡବଲ କାମ ହେଇଛି ଆଉ। ଆପଣ ପାଖରେ ଆସିଲେ ଦେଖିଲେ ଜାଣିପାରିବେ ଜିନିଷଟା ଆଉ। ଆର କଣ କେମିତି ରହିବ ହଉଛି ପେୟାର? ଇଏ ମାନେ ଜାଲି ବାଲା ଯଦି ଆପଣ ନେବେ, ପଳେଇ ଆସିବ ଆପଣଙ୍କୁ 45,000। ଆଉ ବିନା ବାଲା ଜାଲି ନେଲେ ଆପଣଙ୍କୁ ସେଇ 42 ଭଳିଆ ରହିଯିବ ଆଉ ପେୟାର ଆଉ। ଆପଣ ପାଖକୁ ଆସିକି ଡାଇରେକ୍ଟଲି କଥାବାର୍ତ୍ତା ହୁଅନ୍ତୁ। ଆପଣ ଯାହା କଥାବାର୍ତ୍ତା ହେବେ ସେ ଦେଖିବା ଯାହା କରିବା ଆଉ। ଏରା ଆମର କଷ୍ଟମର ରେଟ୍‌ରେ ଦିଆହଉଛି। ଏମିତି ହେଇକି ଚାଲିଛି ସବୁ କାମ। ସ୍ପିକର ଗୁଡ଼ା ଆକୋଷ୍ଟିକ ଥୁଆ ହେଇଛି। ଆକୋଷ୍ଟିକ। ଏଇଟା ଲାଇନର ନା? ହଁ, ଏଇଟା ଲାଇନର ସ୍ପିକର ଏଇଟା। କାମ ତାର ଦଉନୁ। ଏଠି ଟପ୍ ଥୁଆ ହେଇଛି। ଏ 15 ଇଞ୍ଚ ନା କେତେ? 15, 15। RC model, ଏଇ ଯୋଉ ଏରେନ୍ସ ମଡେଲ ଏଇଟା ହେଇଛି। ଗାମୁଛା ଆଣ, ଏଇଠି ବଣ୍ଡାରେ ଥୁଆ ହେଇଛି। ୟାର କେମିତି କଣ ମାନସ ରହୁଛି ଇଏ? ପ୍ରାଇସ୍? ହୁଁ। ପ୍ରାଇସ୍। ମୁହଁରେ ଲାଇଟ୍ ପଡ଼ି ଯାଉଛି। 21,000 ପେୟାର। ପେୟାର 21,000। 21,000 ରହୁଛି। ଇଆର କଣ ସ୍ପିକର ଲାଗିକି ଥୁଆ ହେଇଛି ନା? ଏରୋନ୍ସ ମଡେଲ, ମାନେ ଦିଟା କମ୍ପାନୀ ମିଶିକି ଆଡ୍ ହେଇକି ତାକୁ ମଡିଫାଇ ହେଇକି ଏମ୍ଏମ୍ ର ବାହାରିଛି ଆଉ। ଆଚ୍ଛା। ଦିଟା କମ୍ପାନୀ ଆଡ୍ ହେଇଛି? ହଁ। ଏରନ୍ସକୁ? ଏରନ୍ସକୁ ଆଉ ଗୋଟେ SS ମଡେଲର ମିଶିକି ଆଡ୍ ହେଇକି ତାକୁ କମ୍ପେୟାର ହେଇକି ତାକୁ କରାହେଇଛି ଆଉ। ହଁ, ଆମର ଏଇ ଯୋଉ କାମ ହଉଛି ସବୁ ପେଚ କାମ, କଣ୍ଟା ଆଡ଼ିଆ ଗୋଟିଏ ହେଲେ ନାହିଁ, ବଡି ପୁରା ହେଭି କାମ ହେଇକି ଥୁଆ ହେଇଛି, ପୁରା ଦେଶୀ ଷ୍ଟାଇଲ, ପୁରା କମ୍ପାନୀ ଫିନିସିଂ, ପୁରା କଲର ସେଇଭଳିଆ ହଉଛି। ଆଉ ଦେଖ, ପୁରା ବ୍ରାଣ୍ଡେଡ ପୁରା କଲର ରହୁଛି। କଲର ବି ଦେଖି ଦିଅନ୍ତୁ। କଲର ପୁରା ହେଇଛି। MM ବ୍ରାଣ୍ଡ ରହୁଛି। ଆଗରେ ଏମିତି ଷ୍ଟିକର ରହିବ। ଯିଏ ଯୋଉ ମଡେଲ ଚାହିଁବ, ଯେମିତି ପ୍ରକାର ଚାହିଁବ, ସବୁ ପ୍ରକାର ହେଇପାରିବ। ଆଉ ଆମର ଏଠି ପୁରା ପାଖରେ ହଉଛି। କଣ ଭଲ ମନ୍ଦ, କଣ ଅସୁବିଧା ସୁବିଧା ହେଲା, ଆମେ ସେଥିପାଇଁ ଅଛୁ। ଭାଇ ନିଜେ ଯାଇକି ହେଲ୍ପ କରିବେ। ଯାଇକି ସର୍ଭିସ କରିଦେବେ। ଭାଇ ନିଜେ ବି ପ୍ୟାଚ୍ କରୁଛନ୍ତି। ସବୁ ହଉଛି। ସବୁ।